መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም መተቅብለትና፣ ለእግል ዮም ዱሉይ ለህለ አክባር አዜ እግል ልትቀደም ቱ። ከሰልፍ ለዐባይ ርእሱ። ዮም እበ ገብአ ፍሑሳት 16 ምዋጥን ኮሮና ቫይረስ ክምሰል ረክበዮም ተአከደ። መህረጃን ኤሪትርዪን ስካን ብሪጣንያ ዲብ መዲነት ለንደን ሰርገለ። እቅሊም ምግብ እዳረት ወሜርሐት ለአድረሰቶም 180 መስኡሊን ደሐረው። ሰለስ ሰነት ባጥር ለዐለ ተድሪብ አምሪካ ወግብለት ኮርያ ዮም አንበተ። ማለ ዲብ ዕራቅ ለአመመ ህጁማት ሮኬት ትርክ ክምሰል ገብአ ትሸርሐ። ቻይና ዲብ ጠወረት ብሑስ ፍዳእ ለሰድየ ላቦራቶሪ አዳሌት። ምነ ርእስ አክባር ተፋሲል አክባር። ሰልፍ ሐብሬ ምን ውዛረት ዓፍየት። ዮም እት አቅሊም ምግብ እበ ገብአ ፍሑሳት ላቦራቶሪ 16 ምዋጥን ኮሮና ቫይረስ ክምሰል ረክበዮም ተአከደ። መሳክቦም ህዬ ሰቡዕ ምን ምግብ መዲነት፣ አርበዕ አክርያ፣ ኦር ዎሮት ህዬ ምን ቀሐውታ፣ ቲራቮሎ፣ ገዘ ከኒሻ፣ ደቀምሐሬ ወከረን ቶም። እሊ ክእነ ዲብ እንቱ ኮሮና ቫይረስ እንዴ ረክበዮም እት ስብዳልየት አቅሊም ምግብ መራዐየት ገብእ እሎም ለጸንሐው 11 ምዋጥኒን እንዴ ሐየው ትሳርሐው። እብ አሳስ እለ ዓም ብዝሔ ለኮሮና ቫይረስ ለረክበዮም ምዋጥኒን እስክ እለ 9944 ባጽሕ ህለ። 9766 ምኖም እንዴ ሐየው ለትሳርሐው፣ 103 ለትወፈው፣ 75 ህዬ እስክ እለ ሐን መራዐየት ለህለው ቶም። ውዛረት ዓፍየት፣ 25 ጁላይ ሰነት 2022። 19 መሀረጃን ኤሪትርዪን ስካን ብሪጣንያ ሐበንና ሕር ሕርያንና እበ ትብል ስቅራት ዲብ ዮም 23 ወ24 ጁላይ ዲብ መዲነት ለንደን እብ ነያረት ሰርገለ። ምን ክለን መዳይን ብሪጣንያ ለመጸው እብ አላፍ ለልትዐለቦ መዋጥኒን ወዐዙመት ለገብአት እሎም መሳኒት ኤሪትርያ ለሐድረው ናይ ዮም ዓመት መሀረጃን እብ ናይ ሕሽመት ጋሻይ ሓክም እቅሊም ግብለት አሰይድ ሀብተአብ ተስፋጽዮን ትከሰተ። አሰይድ ሀብተአብ እንደ አትለ እብ ዐዙመት ለገብአ እሎም ጋሻ እንደ ተለ፣ እብ መሽተርከት መዳይን ወመሓብር ወጠን ለዳላ ለትፈናታ ናይ ዓዳት፣ ፈን ወተጃረት ጽበጥ ለገምላ ቀወሺ ገንሐ። ሰፊር ኤሪትርያ ዲብ ብሪጣንያ ወአየርላንድ አሰይድ እስቲፋኖስ ሀብተማርያም፣ እግል ሙሽተርከት እብ ዓመት እግል ሰርገለ መሀረጃን ለከድመው ህዬ እብ ፍንቲት ሐቆ ሐመደ፣ ናይ ዮም ዓመት መሀረጃን ሐቆላ ክልኤ ሰነት ለአተላለ መነዕ ገሽለት ዳፍዖት ኮቪድ 19 ምን ቅሩብ ገብእ ለሀላ ናይ ሰልፍ ሰበት ቱ፣ ፍንቲት ክምሰል ቡ እንደ ሸርሐ፣ እሊ ተጀምዕ ወጠኒ ዲብ ዐለዮ ለህለ መዋጥኒን ምስል ዐዶም ወሸዐቦም ለቦም ተ ዕላቀት ለለአተርድ ወመሻረከቶም ለለዓቢ ክምሰል ቱ ሸርሐ። ሓክም አቅሊም ግብለት አሰይድ ሀብተአብ ተስፋጽዮን እተ ወደዩ ስምናር፣ በራምጃት መዳፍዐት ሄራር ሰላም፣ ምስንዮት ወሸራከት መንጠቀት ቀር አፍሪቅያ ወዶር ኤሪትርያ፣ ዕላቀት ኤሪትርያ ምስል ግዋሬ ወምን ወኬን፣ አውለውያት በራምጃት ዐማር ወጠን ወዶር መዋጥኒን እት ዐድ ወካርጅ፣ ዶር ዲፕሎማስየት ሸዐብ ዲብ ቢእት ለህሌት መርሐለት፣ እተ ክምሰልሁመ ዲብ መንጠቀትና ልትርኤ ለህለ ተጠውራት ወአዋይኑ ለከስስ ሸሬሕ ፋይሕ እንደ ሀበ፣ ምን ሙሽተርከት ለትቀደማቱ ሰኣላት በልሰ። መስኡል ሽኡን ጃልየት ሸዐብ ዲብ ብሪጣንያ ወአየርላንድ አሰይድ ተወልደ ዮሐንስ እብ ጀህቱ፣ ዶር ጃልያት ኤሪትርይን ዲብ ሰርገለ በራምጃት ወጠን ሓድር እበ ለልብል ርእስ እግል ሙሽተርከት ሸሬሕ ቀደመ። መሀረጃን ኤሪትርይን ስካን ብሪጣንያ ለትፈናተ ፍረቅ ዓዳት እበ ቀደመዩ በራምጃት ክምሰል ጋምል ዐለ ትሸርሐ። እዳረት እቅሊም ምግብ፣ እዳረት ወማርሒት ለደረሰቶም 180 መስኡሊን ለትፈናተያ ውሕዳት ዮም 25 ጁላይ ደሐረው። ለዲብ ክልኤ ደርበት ለተሄበ ተእሂል፣ እዳረት ወቅት፣ አርዛቅ መዋድ፣ ሰፋየት ወሰርገል ወራታት ወተፋሲሩ፣ አህምየት አክላቅያት እት ክምሰልሁመ አግቡይ ቀደሞት ተቅሪር ለከምክም ዐለ። ዲብ ዐደትለ መድሐራት መስኡል ውሕደት ጠወሮት መቅደረት አዳም ሻብ በረኸት ታደሴ፣ ዲባ ቀደመያ ከሊመት፣ አግደ ሀደፍ ናይለ ተእሂል ክዳማት ሳፊ ወሻፍግ አከዶት ክምሰልቱ ሸርሐ። ሙዲር ዓም ፈርዕ እዳረት ወማልየት አሰይድ ተኬ ቀለታ እብ ጀህቱ፣ እዳረት እቅሊም ምግብ ምን ወክድ ዲብ ወክድ ትነዝሙ ለህሌት ተእሂል፣ ዲብ ረአስለ እት ጠወሮት መቅደረት ሸቃለ ለቡቱ ዶር፣ ዲብ አድምዖት ወፈዓልየት ለትኤተና በራምጃትመ ዶር ዐቢ ክምሰል ቡ አብርሀ። ማቅርሓ ሽቅል እዳረት አቅሊም ምግብ አሰይድ ዘርኢት ተወልደብርሃን ህዬ፣ ሰፋያት ክዳማት እዳረት ተእሂል ወጠወሮት መቅደረት አዳም ሕስር ዛይድ እንደ ተህየበዩ ልትከደም ክም ሀላ እንደ ሐበረ፣ ለተእሂል እግል ልትዐወት ለከድመው ወለአድረሰው ወለነዘመው ሐመደ። እሰነት ድራሰት 2021 ወ22 ናይ 11 ፈስል ድራሰቶም ታብዖ እንደ ሐገው ለሐልፈው ደረሰ አቅሊም ግብለት፣ ናይ 12 ፈስል ድራሰቶም እግል ለአትምሞ ወዲብ 35 ደውረት ክድመት ወጠን ዋጅቦም እግል ለአትምሞ ዮም 25 ጁላይ ሳዋ አተው። ምን እሎም ደራሰ 26 መድረሰት ካልኣይት ደረጀት፣ 94 ምእታይት አንሳት ክምሰልተን ምን ፈርዕ ውዛረት ተዕሊም አቅሊም ግብለት ለትረከበት ሐብሬ ተአፍህም። ደረሰ አቅሊም ጋሽ ባርከ፣ አቅሊም በሐር ቀያሕ ወዐንሰባ ዲብ ዮም 12 ጁላይ፣ ደረሰ አቅሊም ምግብ ህዬ ዲብ ዮም 16 ወ20 ጁላይ፣ ደረሰ አቅሊም ግብለት በሐር ቀያሕ ህዬ ዲብ ዮም 22 ጁላይ ሳዋ ክምሰል አተው ልትፈቀድ። ኤሪትሪን ስካን ደውለት እስራኤል ዲብ ዮም 23 ጁላይ እተ ገብአ ሰምናር፣ እግል ሰርገል በራምጃት መዳፍዐት ዶሮም ክምሰል ለዐቡ ሸርሐው። ዲባ እብ መማቅርሓይ ጃልየት ኤሪትርያ ዲብ እስራኤል ወሰፋረት ኤሪትርያ ለትነዘመ ሰሚናር፣ መስኡል ቀድያት ተንፊዝየት ሰፋረት ኤሪትርያ አሰይድ ሰለሙን ክንፌ፣ ሓድረት ሓለት ዐድና ወመንጠቀትና ለከስስ ሸርሕ ቀደመ። እምበል እሊ፣ ናይ ሰር ሰነት ወራታት መትነዛም ወጠን ጌማም ወናይለ መጽእ ካልኣይ ሰር ሰነት በራምጃት ቀደመ። እደንጎበ ህዬ፣ መጋብሀት ዲብ መርሐለት ላዝመት እበ ትብል ስቅራት፣ እግለ ደቀቦት በራምጃት መዳፍዐት እበ ገብአ አትፋዝዖት፣ ዲብ እስራኤል ለነብሮ ኤሪትሪን ዝያድ 600,000 ዶላር አምሪከ ክምሰል በርዐው ትሸርሐ። እትለ ሐልፈ ስስ ወሬሕ ዲብ አቅሊም ምግብ ባካት ማይ ድምነት ዲብ 19 ሄክተር ዝያድ 30,000 ሸትል ዕጨይ ክምሰል ትሸተለ፣ ዲብ ፈርዕ ሐርስ ወእርድ በዐል መቅደረት ውቁል ሸትል ወሕፍዘት ማይ ወትርበት አሰይድ ሚካኤል አብርሃም ሐበረ። አሰይድ ሚካኤል እለ ሐበረ፣ ዲብ ዮም 23 ጁላይ አንፋር መሕበር ሙናድሊን ክፈል ዴሽ 85 ለዐለው፣ መሕበር መዋሰላት አተቡሳት ዐባይ ዐወት፣ ውዛራት ዐድ፣ መሕበር እዕላም ለዐለው ወለዐለው ኬዋ ሸትል ዲባ ወደዉ እተ መናሰበት ዲባ ገብአ ለበራምጅ እግል ልትዐወት አላት ክምሰል ዳላ ትሸርሐ። መማቅርሓይ አንፋርላ እተ ኬዋ ለሻረከ መአሰሳት እተ ሀበዉ ሐብሬ፣ እብ አፍራድ ልግባእ ወሕበር ለልትሀየቦም በራምጅ እግል ልሰርግሎ መዳላዮም አከደው። እሰነት 2021 ዲብ ባካት ማይ ድምነት ዲብ 38 ሄክታር ምነ ሸተላ ዕጨይ ለዝያድ 80,000 ክምሰል ነጅሐ ወበቅላ ለረከብነ ሐብሬ ተፍህም። ሓይሳም ሙተቅብለትነ፣ እስክ አዜ ለትቀደመ አክባር ቀበት ዐድ ቱ ለዐለ። አዜ ዲብ አክባር ካርጅ እግል ንሕለፍ ቱ። ምን አክባር ካርጅ፣ አምሪካ ወኩርያ። ሐድ ሰለስ ሰነት ባጥር ለዐላ ተድሪብ ሕበር አምሪካ ወግብለት ኩርያ ዮም 25 ጁላይ እብ ሐዲስ ክምሰል አንበተያ ዔማታት አክባር ሸርሐያ። አምሪካ ወግብለት ኩርያ ዲባ ምስል ቅብለት ኩርያ ለልትሓደድ ድዋራት ተድሪብ ወድያ ክምሰል ህለያ ተቃሪር ዲብ ለሐብር፣ ለምስዳር መሻክል ሽብህ ጀዚረት ኩርያ ክምሰል ኬልሙ አፍሀማ። ለተድሪብ ለሳቀት ቅብለት ኩርያ እሉ ለልሳነን በሊስ ክምሰል ተሀይብ እቱ ሕዝርት ህሌት። ቅብለት ኩርያ ምን አምሪከ ወግብለት ኩርያ እግል ልምጸእ ለቀድር ዐዳዋት እግል ተአፍሽል፣ መቅደረት ዐስከርየተ እብ ዓመት በራምጅ ነወዊሀ እብ ፍንቲት እግል ትጠውር ክምሰልቱ ተሐብር ጸንሐት ተ። ናይ ሖል ተድሪብ አምሪከ ወግብለት ኩርያ እብ ሰበብ ገሸለት ኮሮና ቫይረስ ምን ሰነት 2019 ባጥር ክምሰል ጸንሐ ልትአመር። ማሌ 24 ጁላይ ዲብ ዕራቅ ለሀላ መርከዝ ዐስከሪ ትርክ ለአመመ ህጁማት ሮኬት ክምሰል ገብአ፣ ምና ባካት ለትረከበ ከበር አፍሀማ። ምናተ፣ እብ ህጁም ዲብ አዳም ለጀሬት መደረት ለትሸርሐ ሐብሬ እቡ አለቡ። ለሐደስ በሊስላ ዴሽ ትርክ ዲብ ዮም 20 ጁላይ ዲብ ዕራቅ ለወደዩ አርወሐት ስዕ ሰብ ደሐን ለአፍነ ህጁም እግል ልግበእ ክምሰል ቀድር ልትሐበር ሀላ። ሕኩመት ዕራቅ፣ ዴሽ ትርክ ስያደት ዐዳ እንደ ኬደ ህጁም ክምሰል ወዳ እንደ ሸኬት፣ ሰፊራ ምን ትርክ ክምሰል ሰሐበቱ ልትአመር። ምናተ ትርክ ለህጁም እብ እርሃብይን ለገብአ እግል ልግበእ ክምሰል ቀድር እንደ ሐበረት፣ ክምሰል ኢወዴቱ በሊስ ሃይበት ህሌት። ቻይና ዲብ ጠወረት ብሑስ ፍዳእ እግል ልስደያ ትበንዩ ለህሌት መርከዝ፣ እግል ሰልፍ ኢነት ላቦራቶሪ ክምሰል አዳሌት እሉ አትአመረት። መትወተድ ናይላ ቴክኖሎጂ ዲብ ብሑስ ለሰደ ክምሰልቱ ለልትሀደግ ላቦራቶሪ፣ ወራት ብናለ መርከዝ ቅሩብ ተሚም ክምሰል ባጽሐ ለለሐብር ክምሰልቱ ትሸርሕ ህሌት። ለመርከዝ ክምሰል ተመ፣ ብሑስ ፍዳእ ቻይና እብ ዕጹፋት ክምሰል ለዓብዩ ሰብ መቅደረት ቻይና ለሐብሮ። ዲብ ወርሕ ዐጀል ለነደት ናይ ሰልፍ ደውለት ላተ ቻይና፣ ዲብ ፕላኔት ማርስ ናይ ድራሰት ዐጀል ናድአት ክምሰል ህሌት ተቃሪር ለአፍህም። ቻይና፣ እስር አምሪካ ወእትሓድ ሶቭየት ለዐለት ዲብ ማርስ ዐጀል ለነድአት ሳልሰይት ደውለት ክምሰልተ ተቃሪር ለሐብር። ቻይና፣ ዲብ ሰነት 2030ታት ወራታት ብሑስ ፍዳእ እግል ትጠውሩ ክምሰል ቀድር ሕብርት ክምሰል ዐለት ልትፈቀድ። ሓይሳም ሙተቅብለትነ፣ ለእግል ዮም ዱሉይ ለዐለ አክባር ቀበት ዐድ ወካርጅ ቀደም ተምም፣ አርእስ አክባር እብ ድግማን። ዮም እበ ገብአ ፍሑሳት 16 መዋጥን ኮሮና ቫይረስ ክምሰል ረክበዮም ተአከደ። መህረጃን ኤረትርዪን ስካን ብሪጣንያ ዲብ መዲነት ለንደን ሰርገለ። አቅሊም ምግብ እዳረት ወማርሒት ለአድረሰቶም 180 መስኡሊን አትደሐረው። ሰለስ ሰነት ባጥር ለዐለ ተድሪብ አምሪከ ወግብለት ኮርያ ዮም አንበተ። ማለ ዲብ ዕራቅ ለአመመ ህጁማት ሮኬት ናይ ትርክ ክምሰል ገብአ ትሸርሐ። ቻይና ዲብ ጠወረት ብሑስ ፈዳእ ለሰድያ ላቦራቶሪ አዳሌት። ሓይሳም ሙተቅብለትነ፣ መታብዐትኩም ዲብ ነሐምድ፣ ለእግል ዮም እዱልያሙ ለዐለ አክባር ዲብ ልታምም ሀላ።